ခုလည်းလည်းပြောကြည့်ပါတယောက်နှစ်ယောက်တယောက်နှစ်ယောက်တော့ကတားထုတ်ထားတဲ့အခြေအနေလေးပေါ့နော်ပြောပါအောင်တားထုတ်ထားတဲ့အခြေအနေလေးပြောကြည့်ပါအောင်ဘယ်လိုပြောမလဲလူတစ်ထဲကတယောက်နှစ်ယောက်ခေါ်ပြစမ်းပါတွေ့လားစင်စင်တယောက်နှစ်ယောက်တော့ခေါ်ပြပါဦးဒီကောဟုတ်စေမမတော်လှသစဉ်ငိမ့်တခုခုလျှောက်ပါလားမမတော်လှသစဉ်ငိမ့်မိုက်ပွင့်သွားပါဦးမဟုတ်မင်္ဂလာပါဆရာကြီးရှင်အော်ဝင်အားလုံးဆရာဆမအားလုံးနဲ့မမရှိအားလုံးမင်္ဂလာပါအော်ကျွန်โอမเคจดจีบอยาาจกดอดีีกเเดพีรยาวะมาโกอ้าไม่อยากดีกว่ากูลงว่าโกอชุกันกูตื่นดีต่อเลยงานยาพวกกูจะมาย้าหน่ายดีรู้เพียงนี่ไปเลยเสียจะมาตัวเสียอีท้าวิชูได้เฉยมาดีเว้นเนี่ยโตลาได้ตัวเลยตีไปเลยเสียตะเช็ดตะเช็ดดีฉลองดีมาปูราปัญญาเลยจะมาปูราโรดีมาดีတင်မကြီးမာနေအဲ့ဒါမျိုးတွေလည်းခံစားလို့သိပါတယ်ဆရာညံပြအောင်အခုအထိကျမမှမဖြစ်လာနိုင်ပါဘူးဆရာအဲ့ဒါဒီနေ့ဆိုလို့ရှိရင်တော့ဒီနေ့ကတော့ကျမကောင်းကောင်းနေမကောင်းပါဘူးဆရာဟိုကခြေထောက်တော်တော်လေးကျနေတယ်အော်ဒီနေ့တရားလည်းကောင်းကောင်းဒီနေ့တော့ထိုင်လို့ကိုမရဘူးဆရာခဏခဏပြန်ပြီးတော့ဆရာကြီးပြောတယ်လို့ဟိုထိုင်နေရင်လည်းခြေထောက်ကကိုက်တဲ့အခါကျတော့စိတ်ကိုကျွန်တော်ရှိပဲရောက်နေတော့ကျွန်မဒီနေ့သုံးကာလောက်ပြင်းနဲ့ရတော့ကျွန်မခဏနားလိုက်ရပါမယ်ဆရာရှင်ဟုတ်ပြီအဲ့တော့ဒါလေးကိုခြေခံပြပြပေးမယ်နော်ယောဂီကကိုယ်ကိုအားမရဘူးအားမရဘူးဆိုတာဘာကိုကြည့်ပြီးပြောတာလဲနာယီကိုအကြည့်ပြောဲ့တာလဒီားငန်းဖြစ်မလငာင်းဘူးဆရာငကျွန်င်မးငင်းဟိုဆရာကြီးကျွန်မဘာငန်းဖြစ်မလာဘူးဒီလိုဟိုဒီနေ့တောင်လို့ကျွန်မတို့ဒီဝန်းလုံးလည်းပြောကျွန်မဘယ်လိုလဲဆိုတော့မှတ်တယ်ဆရာအမှတ်လိုက်တဲ့အချိန်မှာဒီဝင်နေဟိုလေးလေးတိုးလာတယ်တိုးလာပြီးတဲ့အခါမှာပြန်ပြီးဝမ်ဖြစ်မှာအဲအိဋ္ဌာပြောက်သွားပြီပေါ့နော်အစိတ်ကအဲ့လိုလေးတော့တွေးလိုက်ပြီးတော့မှကျွန်မပြောက်သွားတယ်ပြီးတော့မှထွက်တယ်အဲထွက်တဲ့လေဆုံးသွားတဲ့အချိန်ကျတော့ထွက်တာဆုံးသွားပြီပေါ့နော်ဟိုစိတ်ထဲမှာအဲ့လိုမှတ်လိုက်ပြီးတော့မှကျွန်မထွက်တာဆုံးတယ်ဆုံးပြီးတဲ့အခါမှာဒီဝင်းလေးကိုတစ်ခါပြန်ပြီးတော့ဆက်ပြန်စိတ်ကပြန်ပြီးတော့ဒါဝင်းလေးဆိုတော့ဆုံးသွားဆုံးသွားပြီးအချိန်မှာကျွန်မအဲ့ဒီအရာကိုတော့စကားပြောသလိုဖြစ်နေတယ်ဝင်းလေးဆုံးသွားတဲ့အချိန်မှာဆုံးသွားပြီးတဲ့အချိန်မှာအိဋ္ဌာပေါ့နော်စိတ်ကအိဋ္ဌာလို့မှတ်ပြီးတဲ့အခါမှာထွက်လေဆိုကြည့်တယ်ပြီးရင်ဆုံးသွားတဲ့အချိန်မှာကျွန်မအိဋ္ဌာအဲ့လိုမှတ်ပြီးတော့ဒီနေ့တောင်ဟုတ်အန်တောအန်ဒီဆက်ဆံအောင်လို့ပြောရင်းနဲ့အဲ့မတ်သင်မှားနေတယ်လို့ဟုတ်တယ်လို့စီအကြီးကိုမေးမှာမေးရမှာကျွန်မကိုရှက်နေတော့မမေးချင်တော့အဲ့ဒါကြီးကိုအဲ့လိုတော့ဖြစ်နေဆက်အဲ့တော့စိတ်ကဒီနေ့လဲမနေမကောင်းတာလဲပေါ့ညနေပိုင်းခြေထောက်တော်တော်ကျနေတော့ပHobby ya kan ya ါya ai law pyo nai ya no ai law do the zin ngain pyo da bo be che kan mi tin bi do ma no nyam ma phit bu ai law nyam phit pho shi ya ba lu le chu kan twe bu lu le lwe pa sa lu ma pyo ne lwe lwe li be chu kan twe bu lu le ဒီရန်တူပါda la chu kan twe bu chu kan twe bu chu kan sa ba le ရှင်ကန်ဆိုတာကိုကိုမာရရှိှင်တဲ့ယုတ်ကိုယုတ်ကိုမရှိတဲ့တွယေ့ရုတ်မယ်ဟုတ်ရုပ်ကိုတွေ့ရမယ်ဟုတ်ပြီဒါဆိုရင်ဒါ principle ပေါ့နော်ဒီစနစ်ကလမ်းကြောင်းတော့မှားပါပြီကိုရှိရင်ရုပ်ကိုတွေ့ရမယ်ယုတ်ကိုရုပ်မှာညံဖြစ်ရမယ်ဟုတ်လားနော်ဟုတ်ပြီအဲ့တော့အခုကညံဖြစ်ဖို့ဆိုရင်ရုပ်ကိုတွေ့ရမယ်ကိုမှာဗာတွေ့ရမယ်ဟုတ်ကိုတွေ့ရမှာရုပ်ကိုတွေ့ရမယ်ဒါတစ်ချက်မှန်သွားပြီနော်ဟုတ်လား
ရေးကြီးရဲ့အရေးကြီးဆုံးတစ်ချက်ကအဲဘုဒ္ဓတာအဖြစ်သင်ကြားမှုရတည်သွားပြီเนาะဟုတ်လားအရေးကြီးတယ်လေအဲ့တော့ယုံမုဒ္ဒါတွေတွေ့နေဉာဏ်ဖြစ်မလားဟုတ်ပါဘူးဖြစ်ဘူးယုတ်တွေ့ကိုတွေ့ရမယ်ဟုတ်လားယုတ်တွေ့ကိုတွေ့ရမယ်ယုတ်တွေ့ကိုဘာလို့လဲစေးထားပြီးတော့ပဋိသာစောင့်ကြည့်ရပါဟုတ်တယ်ဟုတ်တယ်အဲ့ဒါနည်းစနစ်လေဘာလို့လဲဆိုတော့လိုတာကတမာတိလိုတာသမတာမာတိတမာတိလိုတယ်ဟုတ်တယ်နော်ခုနကဲတမာတိရအောင်ဘယ်လိုလုပ်မလဲအဲ့ဒါမှခုနအဖြေလေးပြန်ပြောပါဦးစေတရမာီးဒသားရတီိုင်းလာစင်ညာဆောင်ကြည့်ဟုတ်ပြီအဲ့ဒါနည်းစနစ်နော်စေတသာတတိသာစောင့်ကြည့်တမာတိရလာရင်ရုပ်တွေ့မယ်ရုပ်တွေ့ရင်ညာဖြစ်မယ်ဟုတ်ပြီလမ်းကြောင်းတော့မှန်နေပြီကဲလက်တွေ့လောက်ကြသူကဲလက်တွေ့လောက်တော့ဝင်လေတွေ့တယ်ထွက်လေတွေ့တယ်အဲအနေအဆတွေပါခဏထားအောင်နော်ဟုတ်အနေအဆတွေပါခဏထားအောင်ဟုတ်လားဝင်လေတွေ့တယ်ထွက်လေတွေ့တယ်ဆိုရင်ဥမာဘာရှိလို့တွေ့ရလဲလေတတိခန္ဓာတကိုတတိပတိရှိလို့တတိလေတတိရှိဟလို့တွေ့ရလားလေရှိလို့တွေ့ရလားတတိရှိလို့တွေ့ရလားပတိရှိလို့တွေ့တာဟုတ်တယ်ဗျနားလားလေးရချင်လို့ရှိနေတတိမရှိရင်မတွေ့ဘူးအတွေ့ဟုတ်လားအဲတတိရှိလို့တွေ့တာဒါဆိုတတိရစာလို့ရပါပြီနော်တတိရစာလို့ရအဲ့တော့လေးဝင်သွားတယ်လေးထွက်သွားတယ်ဘာကြောင့်ပြောနိုင်တာလဲเนี่ยဒီโตလိုမျိုးเวနဲ့တွေ့อ๋อအโตဲ့ดูไม่เรลู้ยดีโตล่ะแหละที่โโตต้ล่ละาแหละเลยคไอัน้ซโตา้มีละลาเลยกูตีได้คันโอซเาคมีโต้ละลาเลยกูโตค้ันซลาามลีาเลยกูตีไล่ทีดู่ไล่เลยดูเลี้ยวเวเลไอี้้ยเราวเวเนี่ยดีอ่ะဟုတ်တယ်တော့တစဉ်ကြီးကအများကြီးတမ်းမကြီးမကောင်းတာတော့အများကြီးသိနေပြီနော်ဟုတ်လားအဲ့တော့လေရဲ့တိုးတိုင်းတစ်ခုလေရဲ့တိုးတိုင်းโတตစ်ခรုายအဲ့တော့တိုးလို့လေမှန်းတည်တာတိုးလို့เลဘมာัလนဲดีอ่ะမတိုးเရลင်มเลันมันတည်မတိုးရင်မတည်ဘူးเမลတိုးมရัင်นเลมันမတည်ဘူးလေဟုတ်လားတိုးတာတည်လို့လေလို့ပြောတာဟာပြန်ပြောပါဦးโตราตีโลပြန်ပြลောีโลโตราตีโโอลเคลีโลเออนะนะทุกคนเจอตู้ราตริธามีลูกตู้เลรยาเราโหตริธาตรมีีลธูากรมีนี่ลูกบอกนี่ลูกบอกนะเออตู้ราโกตริธามีจากะอดีกาจาเลยตู้ราโหตริธามีลูกลีลูกนำไปตัดไล่ละเออลีลูกนำไปตัดไอ้ตู้เลยสระว่าโยนตัวนั่นแหละตู้ราก็ยุบตัวเราต้องเนาะตู้ตัวลีลูกนำไปตัดอ่ะนำไปตัวปัญญาตัวนี่เนี่ยตัวเอาล่ะตู้ราก็ยุบตัวนั่นเลยเนาะเอาล่ะเออตู้ราก็บายุบเลยตัวเรบาาโยวบาายวายโยนามะสารเนี่ยปีเนี่ยนามะที่จะบอกให้โตราก็วาโยโยวายวาวาโยโยเออวายโตราโหจี้ยิงยกโกตื่อเลยยกโกยกโกจี้ล่ะဖြစ်တယ်โตราโหจี้ยิงยกโกจี้ล่ะဖြစ်တယ်เนาะลีโหจี้ยิงยกโกจี้ล่ะไม่ถูกลีไปจี้ล่ะดิเออโตราก็บายกเลยสรว่าโยยวกายโยวายโยยกวายโยဟုတ်လားအဲ့တော့ခုနလာသဇင်ကြီးကတိုးတယ်မစဲဝင်တယ်ထွက်တယ်မရှိတော့ဘူးအနေအဆလို့ပြောမယ်စာတိုးတယ်ပြောင်းလဲနေတယ်ဒီလိုပြောရင်မကောင်းဘူးဟုတ်လားတိုးတယ်တိုးတာလေးကြည့်တိုးတာလေးကငြိမ့်လားမငြိမ်ဘူတိုးတာတိုးလဲဆိုမှမငြိမ့်မယ်းငြိမ်တော့တိုးလဲဆိုမှမငြိမ့်ဘူးဟုတ်တယ်မလားဟုတ်တပိါုးတယ်လို့ပြောတဲ့ခါတိုးတယ်အဲတိုးတယ်ဆိုရင်မတည်ငြိမ်ဘူးနော်တိုးတာကိုထိန်းချုပ်လို့မရအောင်သူကသူတိုးတာလေဟုတ်လားထိန်းချုပ်တာလို့မရအောင်ဟုတ်လားနားလည်လားမာလေ
အဲ့တော့ခုနလေးကိုလေးကိုအနှိမ့်စလို့ပြောမလားတိုးတာကမတည်ငြိမ်လို့ပြောမလားဘယ်ဟာပုံမှန်လဲတို့ရာမတည်ငြိမ်တာပါစအေးအဲ့ဒါပဲအဲ့ဒါညံပဲအဲ့ဟုစတ်ကလုံးထွက်လာညံပဲဟုတ်နော်စောစောကညံမဖြစ်ဘူးလေညံမဟဖြစ်ုဘူးဘာလို့မဖြစ်လဲဘာလို့မဖြစ်လဲကိုတွေ့တာကိုမပြောလို့ညံမဖြစ်တာတ်မတွေ့တာလျှောက်ပြောတယ်ဟုတ်လားဟုတ်လားတွေ့တာပါလေတိုးတာဟုတ်ဟုတ်ဟုတွေ့တာတ်ဟုတ်ဟုတ်တိုးတာညင်လားဟုတ်ဟုတ်တိုဟးုတတ်าညင်လားမငြိမ်တိုးတာမငြိမ်ဘူးလို့ပြောတာညံပြောကြည့်တို့ရာမငြိမ်ဘူးဆိုတာညာအေးအဲ့ဒါပဲလေခုနညံမဖြစ်ဘူးဆိုတာခုညံဖြစ်အောင်တင်လိုက်ပြီလေညံဖြစ်အောင်တိုးတာကြည့်မငြိမ်ဘူးလို့သဘောပေါက်တိုးတာရုပ်ရုပ်ကူတွေ့တာဝါယောရုပ်ရုပ်ကူတွေ့တာတမာတိမငြိမ်ဘူးလို့သဘောပေါက်လာညံခက်လားအဲ့ဒါခက်လားစိတ်ညစ်စရာကောင်းလားไม่ก็อะไรอะไรตุ้ยไล่มาอะไรจนเราอะไรเมสาร็จตีบ่าวมกาูตบีอกเลบ่ยาอวะไรสจิี้งจูี้รดูาสิกูกูอ่ะกูดันใส่แจ้งมาไปหมายมาจนเราอะไรใส่กอ็ะไรเท่มาเลยโหล่ะเลยไม่เหงมูอะไรမျိုးဆိုလို့ရှင်อ่าဒါဆိုရင်อนิจจาอะไรမျိုးလေးတွေးပြီးတော့มาจนเรามณีษาเนี่ยมณีษาเนี่ยอ๋มณีษอาเนี่ยถ้าเราณีษาไม่ดูมันอเะงไีรยงตัเวงีตยังวนะเวลาหมาเฮาไม่เอเหง๊ะมูเฮมาาดิโตเลยมันเหงมูโตเลยมันเหงมูภาษากะโซเลยยาได้ใส่ได้โซเลยยาได้ไม่โซเลยยาได้ฮะโซเลยยาได้ภาษากะโซเลยยาได้ใส่กะโซเลยยาได้ไม่โซเลยยาได้ไปก็ไลค์เอลโซมาเลยมี่เฮาโซยาได้ยาได้ยาได้ได้โซยาได้บ้านพี่อยู่เนาะถ้าโตเลยมันเหงมูใส่กะโซเลยนอกจากทัดจีนอกจากทัดโตมั้ยเหงน่ะเหโอง้มันเฮาတိုးတယ်မငြိမ်ဘူးတိုးတယ်မငြိမ်ဘူးဒါကိုပဲစိတ်ကဆူလေးရတယ်ပါးစပ်ကဆူလေးရတယ်မဆူလေးရတယ်နောက်စိတ်ကဆူမဆူနဲ့နောက်တော့မဆူတော့ဘူးမဆူတော့ဘူးဟုတ်လားစတော့ဆူလိုက်ရတယ်နော်အဲ့တော့တိုးတယ်မငြိမ်ဘူးလို့သိတာညံတယ်ဟုတ်ပြီလားနားလည်ပါောက်နားဟလုည်းတ်ပါကြစနော်ဟုတ်ကဲ့ပါညံခက်ကတျယ်ေးမဇူဟုတ်တာညံခက်တယ်းမဟုတ်တာဟုတ်တယ်နော်အဲ့တော့ခုလိုလေးအစရသွားတော့ဒီနေ့ဆရာစကြည်တွင်မေးတာလေးခုနကတော့တင်ပြီးပါပြီနောက်မှနားထောင်ပြပြောပြအောင်ဟုတ်ကဲ့နော်အဲပြောပြအောင်ပြနားနားထောင်ပြီတိုးရဲ့သဘောကအဲတိုးတာဆိုတိုးတာစတာပေါ့နော်တိုးရဲ့သဘောကကျွန်တော်တို့ကိုယ်ကိုယ်ပေါ်မှာကျွန်တော်တို့ကိုယ်ပေါ်မှာဘယ်နေရာတွေမှာအတွေ့များတယ်ကောင်းလေးတုံးပြီးစဉ်းစားကြည့်။ကျန်တဲ့လူတွေချက်ပေါက်မှဖြစ်ကြည့်။တိုးတဲ့သဘောမှတခုနှစ်ခုခွဲမိလား။ထိုင်နေတဲ့ချိန်မှာတိုးတဲ့သဘောကဘယ်နေရာတွေမှာအတွေ့များလဲ။အဲဒါမှမဟုတ်လမ်းလျှောက်တဲ့ချိန်မှာတိုးတဲ့သဘောကဘယ်နေရာတွေမှာအတွေ့များလဲ။တိုးတော့တင်တယ်လေ။ကဲထိုင်နိုင်ရင်ဖြစ်ထိုင်နိုင်ရင်ဖြစ်။တိုးတာเนี่ยดอกดอกเกนตะดอกจะนี่นําทุบขึ้นไปแล้วมาไอ้ใหญ่ใหญ่พุ่นไหนพุ่นไหนพุ่นไหนพี่တန်းရောက်တဲ့အချိไန်อ้မှตาัခြေထောက်ကိုလှမ်းလိုက်တဲ့အချိန်လေးတွေမှာဆိုရင်လေလေးတိုးသွားတယ်လို့ခံစားရပါวเลเลมาต้องแล้วเลลงมาต้องแล้วโอ้เลโอมา้ต้โอองแ้ล้วเลตัวลงว่มาาแล้เลวโอ้ตัวตัวเลยโอ้โอ้เอาอะไรตัวตัวเลยว่าตัวขันษาไปนะดีเอนะเขอาโอกเ็ครอเป็นนะเป็นนาเล่มาตัวไล่ช่างตู้ได้ตัวเป็นนาเล่มาตีขี่เราโกดูแล้ชวีไล่บไัด้วเล่ฉะยชีตะลุงล่ะเอพี่อชีโอเรเาคพี่บอกว่าชีพโมบองอะไรมีเอเลอโอโอเคถ้าจะแลค่งนีม้าอเะลไรยบ่อ๋อเลไม่ลงเลไม่ลงดิตู้เลยสู้ตู้เลยไปเพื่อโอ้โหตู้เลโยตสู้ตเูล้ยเลยไปอ่ะอ๋อตู้เลยต่อโอเคนะคุณน้าว่าตู้เลยตู้เลยมาตีหญิงรู้เพื่อละญานลูกตีตัวไปดิอตู๋อ้เลยมาตีหญิงรู้ตีอไว้ดีญานอ่ะอ๋อตะโกลงมาเบน้าตู้ตู้มาญิงนาด้วยญานไหมตะอโก๋อลงมาไปไปเบน้าแตตู่้ไมตู่้ดูมาญิงนาด้วยญานไหมยาดีเนี่ยฮะฮะฮะล่ะร้านชาเนี่ยตู้ละด้วยมาญิงสุญานไหมไทยนฮี้ะเนี่ยตู้ละด้วยมาญิงสุญานไหมฮะฮะล่ะเออไทยนี้กูนักก้องมาดูเลยเนาะเบน้าตู้ดีเลยไปไปตอนนี้ตัวโจมาเอแล๊ละ้วล่ะพ่อเอ๊ะไปไปมาไปดูเลยไปฮะมาไดปูเลยมาโอเคฮะ
အဲ့တော့ဉာဏ်ဖြစ်ဖို့ခက်လားခမက်ပြီခလက်ေပဒီတလုံးတည်ဒီတလုံးတည်ုံဉာဏ်ဖြစ်နေလေတိုးတယ်ါမတည်ငြိမ်ဘူးတည်ဉာဏ်ဖြစ်နေပြီလေဟုတ်ဟုတ်ပြီလားအဲ့တော့ဆရာနှာခေါင်းမှာလေတွေးလေတိုးတာတွေ့လဲဉာဏ်ဖြစ်တာပဲဘိုင်မှာဘိုင်မှာပင်လဲပေါင်းလဲဖြစ်လဲဉာဏ်ဖြစ်တာပဲလမ်းလျှောက်ရင်လဲခြေစလုံးမှာတိုးတာတွေ့လဲဉာဏ်ဖြစ်တာပဲခက်ဘူးခက်ဘူးနော်ဟုတ်လားအဲ့တော့တိုးတာကဝါယောယောဝါယောယောဘာကြောင့်ဖြစ်တာလဲကြက်လမ်းလျှောက်တော့ဘာလို့လျှောက်တာလဲလွယ်လွယ်ပဲဖြစ်လျှောက်ချင်လို့လျှောက်တာဘာလို့လျှောက်တာလဲว่าเสียชีโลชลอ่อชิงลูกช่องตาบเอาชีโลช่ชออชิบงลูกช่องตาบ่ช่อชิงลูกช่องตาบ่ฮอดบ่มาช่อชิงทายนี่มาบ่ไอ้ช่อชิงในสิ่งเนี่ยช่อชิงในสิ่งเนี่ยนานมั้ยช่อชิงในสิ่งเนี่ยนานมั้ยอ่ะนานไขลูกยกกระตัวล่ะไอ้ช่อชิงในสิ่งกูสิ่งดซาลูกขอวายอจาระวายอยุอะสิ่งดซาวายอยุสาริมาเยียหอบล่ะไอ้เตียอ่ะเดี๋ยวรอบนี้แค่ตามบ่กูနော်ကရောင်းကြိုက်လုပ်နေကြတယ်ဘယ်လောက်လွယ်လားနားတယ်လားနော်ဘာလို့ရှူလဲရှူကျင်လို့ရှူတာပေါ့ဟုတ်လားမရှူကျင်အောင်လားမှာပေါ့ဟုတ်လားအဲရှူကျင်တာစိတ်ရှူလိုက်လို့တိုးသွားတာယုတ်စိတ်ကြောင့်ဖြစ်သောယုတ်စေစားဝါယောယုတ်ဟုတ်လားအဲ့လိုလေးတွေတည်အောင်ထိုင်ကြည့်နေတာတရားအထုတ်တာအဲ့နေမကောင်းလည်းကြည့်လို့ရတာပဲနေကောင်းလည်းကြည့်လို့ရတာပဲနေကောင်းတယ်မကောင်းတယ်ရောဦးဆိုင်တိုးတာတိုးတာတိုးနေမှာပဲနေမကောင်းလည်းတိုးနေမှာပဲနေကောင်းလည်းတိုးနေမှာပဲနားလည်လားဟုတ်လားโอเคครับแกเอ้อดอตาตะสินนี่ไม่แค่ดอแค่ดอนะแกฮอบบี้แกดูว่าละตลอดนี้อึนไปซอยนะแกนอกเดียวละดอยีเมียบาดีผิดได้ไทยนี่เซมาหน่าดีว่าละพยาฉีดาแกย่าเลยแกดอยีเมียพ่นมาดอยีเมียมีเปลี่ยนเต็นนะตัวยิ้มไม่ยาวเลยด้วยล่ะตัวยิ้มเสียโอเคว่าเสียอีเออบีก็มีตัวยิ้มเออนะแกตัวยิ้มอ่ะคุณน่ะบาลีบอกล่ะโต้ด่าเลยบอกล่ะเวล่ะเดี๋ยวว่าเลยตัวยิ้มดียบาลียบัองเลบยาลีตุ่ยยังเลยทีบ้าพบอาเนาะเจ้าเนี่ยไม่ชินดีบ่าวตุ่ยแล้วยินเปียวบ่าวตุ่ยแล้วบ่าวตุ่ยแล้วอะคุอสคุมณาน่เละยคุณเนส่ะียยี้ตื่นท่าได้ไต่มาเลยนกอกุบ่าวตุ่ยแล้วบ่าวตุ่ยแล้วกูถ่ายในเฉยมาเสียยี้ตื่นหน้าได้ตุ่ยละมันไม่หอบกูบ่าวตุ่ยแล้วคุณโน่อะเคเดี๋ยปว่ะว่เาสีตยุ่ยอละคุตุ่จยะละมาดีอสอืลมีนี่เปลี่ยนมีนี่ได้ทีรู้ป่ะโอเคป่ะเสียไม่บ่าวตุ่ยเลยบ่าวตุ่ยไล่เลยตุ่ยเลยเสียตัวมันดิบ่าวตุ่ยเลยโกตุ่ยแล้วจะยมกาตุ่ยรแล้วอเสียยี้หน้าดีกว่าอ๋อพระมาทรงอ่ะกูจี้ได้เฉยมายกกูตุ่ยเลยป่ะเนาะเอยกกอูหุตุ่ยเบเลยนสวเบยนเบนนะเบนเดหมน้าอดกีูกว่เาบนมนาะกูเลยสัตว์ดีกูว่าเบนกูเลยหน้าดีกว่าหอบดีหน้าดีกว่ามาบายกูตุ่ยเลยหน้าดีกว่ามาป่ะเนี่ยเออบายกูตุ่ยเลตยู้เร่ดีตู้เร่หาป่ะเนาะเออหอบดีหอบดีหอบดีตอูะ้ไรเรดี่วะยเนกาะกูตุ่ยได้ป่ะสิไอ้หอบดเดีี๋ยวเออตู้ได้ยุคก็ไม่ดีไงนะอ๋อตุ่ยละมาตีใหญ่หนาวเลยตุ่ยบาได้สิตุ่ยยาบีดตูุ่เยลยยาเฉบียอะหไนราวไม่จริงเลยยางเลยตัวไอ้หนาวตู้ตไุด่้ยหนเฉาวยโอเคอะไรลงป่ะตุ้ยได้เฉยเปลี่ยนเลยตัวยาพี่นะกูไทยในเฉยมาติ่มบ้านในจำเป็นเนี่ยที่เราตีละညာတော့အဖြစ်တော့အဲ့ဒီဘက်ကိုသိပြီးတော့အာယုံမြတ်ကိုဆရာကြီးသိတာတော့သိပါတอယ်กูထိုင်ไทနေยတนဲี့่ချိန်မှာอกูไทยนี่ละอ๋ออกูไทသิยนပี่อละไดท้่านี่อกูไทถย่านยี่นลีะ่ပท่อาะไนดี้่ลเสะียอีโอเคไทยไททย่านี่ยนีบ่้าပนอบะ้ไาดน้ที่บ้าเนตบ้็ามนมาทเีน่ี่เยลยถี่ไปอะไรเต็มมาเนีเ่ตย็มบ้าเนี่ยจำศีลเนี่ยป่ะเนาะเต็มมาเนี่ยฮะเออเต็มบ้าเนี่ยจำมีเนี่ยที่ดาบาลุที่ดาหรือเปล่ามาดลี่ทะี่เด้ดีกนว่าาดีบ่าวไทยอยู่เนี่ยนาดีมบ่าาวล่ะมาล่ะมทาี่อยู่เตเน็ี่มยมาเนี่ยจำศีอลเนี่ยาถ่ายลเน่ีะ่ยเต็มโอเคมามาลาอูติดาป่ะเสีย
มาหุ่นเด้มาเราอันนูข้นันดีษาเสยีายกเลยหน้าเราไม่รู้จะมาเลยมาเลยมาเลยจะมีอย่างมาใหม่เต็มมาอะไรมาใหม่มาใหม่ดูดีเลยเด้ฮัลโหลนะใช่ไหมเต็นเต็นยังใช่ผไิหมดนี่ละมามาเต็นเต็นมามาเต็นเต็นไม่ผิดนี่ละผิดแล้วหรอไม่ผิดเชน่ีน่นลี้ะไหมนี่อะไรคุณเอาอะไรเอาตริมาทำมีดูบาลูပြောတာတော့အခုတတိထားတွေ့တာပဲလေအဲ့ဒါတတိထားကိုခက်ကြီးမှမဟုတ်တာဟုတ်တယ်မလားခုမတင်ဟမုတ်ာလေးဘအူရင်ပြးလိုက်အဟုာတ်ရဘုံူပးြုလိုက်မတဟဲ့ုအတ်ချဘိူန်းလမาှะာသိပါတယ်ဟုတ်ပါတယ်ဟုတ်လေဘုအာရုံအပဲြုလဟိုုက်တ်တဲ့အချိန်မှာတော့သိပါတယ်အဲအရင်ပဟြုလိုတ်က်ကမြင်သိမှာဘူးဘဆူိုးတဘူားဆောဆောပိုင်းကဆရာကြီးအဲဟုတ်ပြီအခုတိအောင်တင်ပြီလေအခုတင်လိုက်တိုင်လိုက်တော့ထိုင်တဲ့လေးအရင်ပြလိုက်တော့တင်မမှာတင်းနေတယ်မာနေတယ်ဖြိထားတယ်ဟုတ်တယ်ဟုတ်လားဟုတ်ပါတယ်ဟုတ်ပြီလေအဲ့ဒါဘာလို့သိရသေသောအတာော့မယုသိဘူးအခုသိပဋိထားလိုက်လို့သိတာပါဗျာအေးဟုတ်ပြီသေသောတော့ဘာလို့မသိရလဲပဋိမထားလိုက်ဟုတ်ပြီဟုတ်တယ်လေအဲ့တော့ဉာဏ်ဖြစ်ဖို့တတိယစမလေအခုတတိထားလိုက်ပြီတတိထားတော့တည်ပြီဟာတတိထားလို့တဟုည်တ်တကဲဲ့့အပါခါတိုင်းမှဟုာတ်ကဲ့ပါအေးဟုတ်ပြီတတိထားလို့တည်တဲ့အခါတိုင်းမှာဘာသဘောကိုတည်ရမလဲအေရုပ်ရည်သဘောပမာခြင်းအေးဟုတ်ပြီပြောဟုခတ်ြင်းတလယို့်ဟုခတ်ြင်းอืဒါมဟดုูတ်တခယ်ြင်းအအဲ့ဲ့လိုတူတလွေ့ေရးပါဟုတ်တယ်ဟုတ်ပြီအဲ့တော့နော်ရုပ်သဘောလေးကိုတည်ရမယ်ဒီလိုဘောတည်မှာရုပ်သဘောလေးမတည်ငြိမ်တော့ဟုတ်ညာဖြစ်မှာဟုတ်လားသိပါမယ်ဟုတ်ဟုတ်ကဲ့ဟုတ်ကဲ့အဲ့ပတါော့စောစောကတိုးတာကဘာရုပ်လဲဒေါ်သဇင်ငြိမ်လည်းဖြေလို့ရနော်တိုးတာကဟုဘာတ်ရုပ်လဲဝါရောရောဝါရောအခုမာရာတင်းတာဘာရုပ်လဲဒီဇောတဘာဝပပထထဝဝီီရပောါဆရာကြီးအဲပထဝီနှစ်ရုပ်တောင်တွေ့နေလေဟုတ်လားနှစ်ရုပ်တောင်တွေ့နေပြီဟုတ်လားအဲ့တော့နှာခေါင်းမှာကဘာထင်ရှားလဲဘာရောလေဝါရောချင်းကတို့နော်တို့ရဲ့ရုပ်ထင်ရှားတင်မားမှာကြတော့ဘာထင်ရှားလဲပထဝီဘုရားသဘောထင်ရှားဘုရားထင်ရှားဟုတ်လားအဲ့တော့တကူလုံးမှာနော်ခုနလှုပ်နေတာဘယ်နေရာလဲလို့မေးတော့လှုပ်နေတဲ့နေရာကြီးကနှာခေါင်းဘိုက်တို့လမ်းရှောင်းချစ်တလုံးလှုပ်နေတဲ့နေရာတိုင်းကဝါရောထင်ရှားတယ်ဟသိချာမှုတ်ဟုတ်လားတ်အဲ့တော့ငြိမ်နေတဲ့နေရာတိုင်းမှာပထဝီထင်ရှားတယ်ဟုတ်ပါဘူးဘာဟုတ်လတဲယ်လငာြးိမ်နေဟုတ်ပါငြိမ်တဲ့ခါတိုင်းမှာပထဝီထင်ရှားတယ်ဘာလဲအဲ့ဒါထင်ရှားရရှိဖို့ဘာရှိမလဲလောက်တော့လောက်နေလို့ရှိရင်ဝါရောထင်ရှားမယ်ငြိမ်နေဟုတ်တဒယ်ီဆိုဘာလို့ပထဝီထင်ရှားမယ်တော့ထင်ရှားတယ်ဟုတ်ပြီနှစ်ရုပ်တော်တွေ့နေနော်ဟုတ်လားအဲ့တော့ဘယ်နေရာကိုအာယုံပြုမလဲခုနကနှာခေါင်းရေတင်ပါရဲ့ပြဖြီးလေးတို့ရင်းမြစ်လှုပ်လဒှုေပ်သင်ဒမီြစ်မှဖာြီးလှုပ်နေတာအပူအာယုံယူလို့ရတော့နှာခေါင်းကိုပဲအဲတတိယူပါဟုတ်ပြီကဲတို့ရင်းမြစ်ဖြီးပါဦးနှာခေါင်းကလှုပ်နေတဲ့ဟုတ်ကဲ့ပါဆဝရါာရောနဲ့တင်မာမာနေတဲ့ပထုံနဲ့ဘယ်အောင်ရှိမလဲရတော့အပြင်တော့ဒီအာနာပါနရှုတဲ့အတွညက်ာတော့ပြမကျွန်အမားကဖြင့်တော့အာဘာနာရှိတဲ့အတွက်နှာခေါဟင်းကလှုပ်ငနါေသတင်ာပေးပမဲယ်ရှိပါညာတော့အဖြစ်နေနေတော့အဖြစ်နေမလုံးနဲ့ဟုတ်လားလွယ်လွယ်လေးအဖြစ်သင်ပေးမယ်ဟုတ်တကွေ့ဲ့တပာါရှိမယ်ဟုတ်ဗကါဲ့လေပါဆရာကြီးဘာဖြတစ်ွေ့လဲတာရှိအချီတပွေ့ေါတာရှိတွေ့ပါတာရှိမယ်တွေ့တာမရှတိွေ့ပတာါရှိလို့ရမလားမတွေ့တာအရှိလို့ပရါမလားရရမရရဘူးလေဟုတ်လားအဲ့တော့နှာခေါင်းအာရုံပြုကြည့်တွေ့လားတွေ့ရင်ဆက်ရှိတင်မအာရုံပြုကြည့်လိုက်တွေ့လားတွေ့ရင်ဆက်ရှိနားလည်လားဟုတ်ဟုတ်ကဲ့ပါဟုတ်ပြီလားဟုတ်အဲ့တော့တွေ့တာရှိမလားဟုတ်လားဟုတ်မတွေ့တာရှိလို့မရတာအဲ့တော့များသောအားဖြင့်နှာခေါင်းကိုကြည့်ရမယ်ဆိုလို့ဆရာခိုင်းလို့ဘုန်းကြီးကခိုင်းလို့တခုမှမလုံနဲ့ဟုတ်လားကိုယ်အာရုံပြုကြည့်တွေ့ရင်ရှိမယ်ဗာလဲအာပြောယုကြံည့်ပပါြုဦးလို့
အာယုံပြုလို့တွေ့တဲ့ဟောရှိသူ့မယ်းအေးအဲ့လိုလှုပ်ရှားမှာနော်ဟုတ်ဟလုာတ်းကဲ့ပါဆရာကြတီရားအထုတ်တာကြီးတရားအထုတ်တာကြီးလူတွေးဘာတွေမှားနေလဲဆိုတော့အခုမှကြာလေကြာလေတိလာတယ်ဟုတ်လားဟုတ်တွေ့တွေ့မတွေ့တွေ့ရှုနေတာဟုတ်ဟုတ်လားနှကောင်းဆိုနှကောင်းပဲတင်မရှိရမှလည်းမသိဘူးတင်မရှိတော့မတွေ့ဘူးလားဘူးဒါတွေ့လေပထဝီရုပ်မပထဝီလို့ဆိုဆရာအဲ့တော့မတို့ဒီဟုတ်တစ်ချက်လို့မေးလို့ရအောင်ရှုနေတဲ့အဒချိါန်ဒမီှာပူလာတာဆိုရင်လည်းအဲ့ဒါဆိုရင်တော့ခန္ဓာကိုယ်ကြအီးဲပူဒလာါပေါ့လို့ဟုတ်ဟုတ်အဲ့တဒါဆယို်လေဒီတိတမဝှန်ီတယ်ရောပူပြောသောတယ်သဘောလို့ကျူရမှာဒေဇောဘောမှန်ဟတုတ်ယ်ဟုတ်ဟုတ်တယ်ဟုတ်ဒီလိုအခုဘွာရောတင်ပြီးပြီပထဝီတင်ပြီးပြီအခုဒေဇောတင်တော့မှာဟဒေုတ်ဇောပူလာဘဲချိန်ပူလဲဘဲဒချီိန်နေ့ပူတော့ဆိုင်နေနဲ့ချက်ချင်းခဏချွေးပြန်လာမျိုးဖြစ်ပူလာတာဖြစ်တော့အဲ့ဒါလို့ကျွန်မမှတ်တယ်ဟောဒေဇောသဘောတို့တော့ဟုမတ်ှတ်ပလြိီုက်ပါဒေလါ်ေသင်းကြီးဟုတ်ဒေါ်သင်းမေဒေါ်သင်းကြီးကျွန်တော်မိသားဘဲချိန်ပူလဲလို့ပြေတယ်ဒေါ်သင်းကြီးကျွကန်ရတှော်ုနတေွေ့တယ်အဲ့ဒီချိန်တွေ့တယ်ဟုတ်ဟုတ်ဟုတ်ဒေါ်သင်းကြီးအပြေပဲကျွန်တော်ပြန်ပြောပြမှာဟုဟုတ်လတ်าဟรုတ်ဟုတ်เนาะဟုတ်ဟုတ်ขณะนี่ดิขณะนี่တွေ့တယ်လို့ပြောတယ်ချက်ချင်းတွေ့တယ်လို့ပြောတယ်အဲ့ဘယ်ဟာမှချက်ချဘင်ယ်ဟာယူမှာขณะนี่တွေ့တာလားထိုင်ထိုင်ချင်းတွေ့တာလားးမဟုတ်ขဘณူးะဆนี่ရာကြီးအလေလောက်ဘောကျန်နေမပူလာစိတ်ထဲမှာဟုတ်အေးပါဟုတ်ပါပြီအဲ့ဒါဟပဲုတ်မေးတာဟုတ်ဆချင်းပူတာမတွဆေ့ဆဘူးချင်းคมาณด้ะวยอูซายเอ้ยเอฮาะเอ้ยหอบเดฮะฮะซาซาเจมาด้วยอูซายเนี่ยโอ้ฮะฮะในขณะนี้นี่มาတွေ့เลยขณะฮนี้ะมาတွေ့เลยตะอฮ้อะนี่มาတွေ့เลยตะกะฮระะกะจะจะนี่มาတွေ့เลยซาซาฮะฮัลโหลฮะเอ้ยคุณน่ะปฐวีซาซาจึงတွေ့ล่ะอายุปลุกไล่ตาเนี่ยတွေ့ล่ะไอ้ไทยเนี่ยฮะတွေ့ล่ะวะရှိတယ်ကျွန်မမသိမချိမိဘူးဟိုမတွေ့မိဆရာကြီးအရင်မထားအမဲိဟုတ်ဟုတ်ဟုတ်ပြီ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 ကဲဒါပေမဲ့ခုနကနှာခေါင်းမှာလေတိုးတာဟောတိုးတိုးချင်းတအိဲ့ဒတာါလေတော့ဂျိစုင်းနေဟတုိတုး်ဟုတ်စာပြီးမှတ်တာဆိုကြတဲ့ကတော့တန်းပြီးရတယ်ဆရာကြီးအဲဟုတ်ပြီအဲ့တော့ခုနကဝါရောရယ်တင်မာထိတဲ့မာတာရယ်နော်နော်အခုတေဇောရယ်သုံးခုမှာစဆချင်းတွေ့ဖို့လွယ်တာကနှာခေါင်းဆိวုารင်ยอะဘူးတนူครเลยอ๋อတင်မာဆိုရင်ပထဝီတွေ့ဖို့လွယ်တယ်แต่วีดูတေဇောဆိုတဲ့ပူတဲ့ตัวเนเนလေးจ๋ามาတွေ့တယ်ฮะนั่นแหละฮะล่ะฮะဟုတ်ပြီนะเอาไปเออฮะတွေ့ไอ้တော့တွေ့လွယ်တာရယ်เนเนจ๋ามาတွေ့တာရယ်ရှိတယ်ฮะဟုတ်ล่ะเออฮะတွေ့လွယ်တာရယ်เนเนจ๋ามาတွေ့တာရယ်เบียร์ရှုမယ်เบียร์ยังရှုမယ်တွေ့လွယ်အောင်ပြင်ရှုပါမယ်တွေ့လွယ်တာရှိဘူးဟုတ်တယ်မလားจามาဟုတ်ပါจามาหาจามาหาอายินชื่อรู้ไม่เอาตูพอลามาชฮื่อะไม่เอาดูมาไม่ดีฮะอะไรดีฮะได้ฮฮะะนะเออคุณน่ะปฐวีเยวายโยเยเตโซเยตมุรองชื่อว่าไอ้ตมุชื่อยาพี่อ่าพวกอ่ะชื่อรู้ไม่เหลือแค่ไมเล่ยเอาฮะนะฮะเออยกมาบุญยก4မျိုးจาพูดเลยฮะล่ะเปล่าจิบ่าวฮะจำได้ฮะတဝီเปล่ဒาီဆိုအာဟောဝါရောအခု3ရောက်တောင်တွေ့နေပြီဟုတ်ဟုတ်လား3ရောက်တွေ့နေပြီဟုတ်ပြီလားအဲ့ဟုတ်3ကရဲ့ောက်ကိုရှုတတ်ရင်အဲ့3ရောက်ကိုရှုတတ်ရင်ကိုယ်ပုံမှာတရားအထုတ်တာအကုန်ရှုတတ်ပြီဟုတ်ဟုတ်လားအဲ့တော့တိုးတာတွေ့ရင်တိုးတာရှုမာတာတွေ့ရင်မာတာရှုပူတာတွေ့ရင်ပူတာရှုအဲ့ဒါဟုတ်တိုးတာလည်းမတည်ငြိမ်ဘူးမာရာတင်းတာလည်းမတည်ငြိမ်ဘူးပူတာလည်းမတည်ငြိမ်ဘူးအဲ့လိုသဘောပေါက်သွားရင်အဲ့ဒါကိုယ်ပုံမှာတရားအထုတ်တာအကုန်လုံးသဘောပေါက်သွားပြီဟုတ်ပြီလားโอเคပါအဲ့တော့တိုးတယ်ဝါရောမာရီပထဝီကုပူရေတေဇောအာဘောရမထေရှားလောက်ထားလိုက်အောင်နော်ဟုတ်လားဒီသုံးခုတိုးတယ်မာရီပူတယ်အဲ့တော့ဆရာတို့တင်တာအဲ့ဒါပဲလေပူတင်တိုးတင်တာပဲလေပူရေတင်းနဲ့တိုးရေတိုးရေပူရေတင်းနဲ့တင်းနဲ့တိုးရေပူရေဒါတွေပဲတင်တာ
ဟုတ်ပြီလားအဲ့ဒါတွေကမဟာဘူတရုပ်တည်းကြတော့တိုးတဲ့တင်းနဲ့ပူတယ်တိုးတဲ့တင်းနဲ့ပူတာမဟုတ်ဘဲနဲ့တခြားတွေတွေ့နေရင်ဘယ်လိုလုပ်မလဲဘလို့မလုပ်ဘူးလို့ပြောလိုက်ဘောမဘလလို့လုပ်မလဲရောမလုပ်ဘူးဟုတ်လားဘဘာောလို့မပြန်လုပ်လဲဘလို့ဘောမကိုရှိရမယ့်ရုံမှမူတာကိုရှိရမယ့်ရုံလားဟုတ်ဘူးဟုတ်အဲကိုရှိရမယ့်ရုပ်ကိုတွေ့ရင်မတည်ငြိမ်တဲ့သဘောကိုကြည့်ကြံနေရတယ်တွေ့ရင်ဘာမှမလုပ်နဲ့နားလည်လားဟုတ်ကဲ့ဟုတ်လားအဲ့တော့ဟုတ်ကဲဒါပေမဲ့ကိုရှိရမှမတွေ့ရင်ဘယ်လိုလုပ်မလဲว่าစောင့်ကြည့်မယ်ต้องจีนစောင့်ကြည့်မယ်စောင့်ကြည့်ตม้อังนฮะล่ะสร้างด้วยมั้ยฮะล่ะสร้างจริงมั้ยอาจารย์มุตติธาสร้างจริงหรือเต็นนะต้องจีนน่าเลยล่ะเแขกาถ้าสมมุติที่นอกจากเมฆตะคูถัดลาแล้วกูชื่อว่าแม่ยกเยกูไม่ชื่อว่าแม่อาชาอะไรเนี่ยย้อนนี่ไปโหลลงชื่อว่าแม่ยกูเวชื่อว่าแม่ยกูเวกูเวฮะอายุเนเน่อาซูซานฮะอายุยูบีซูซานเมฮะดอดอลาตะเซนเจเตียอาทุตัดทวาบีน่าเลยล่ะฮะฮะล่ะอะไรไปลิอะไรปรินซิเบลไปลิฮะล่ะไอ้กูบอกได้ไอ้ไม่กูเล่าอยู่ไหมกูบอกได้ไอ้ไม่กูเล่าอยู่ไหมย่าบีฮะล่ะเออย้อนนี่อะไรด้วยไหมชื่อว่าไม่ยกเลยด้วยไหมชื่อว่าไม่ยกมโหฏฐานเลยด้วยไหมชื่อว่าไม่ยกด้วยเนี่ยญาณพี่อย่างชื่อไหมชื่อว่าไม่ยกดีมโหฏฐานด้วยบามาไม่หลบผู้ย้อนนี่เนี่ยชื่อว่าไม่ยกชื่ออายุปุไหมย่าบีอายุย่าบีเตียทุบตัดตัวไปเข้าได้ล่ะไอ้ด่านนี่ไปเลยเนาะจ้ะดอยีเมียวน้าเลยล่ะน่าเลยบาริเซียอีกสักเจ็ดโอเคโอเคดอยีเมียวกูดอตะเซนเจ้งของเจนเราเต็นเนี่ยต้องก้อเปลี่ยนเผื่อเปล่าอ่ะบาชูเนี่ยนัมเบกอรู์เจ็ดชื่อว่าไงปรมาสุบราบูชูเนี่ยกูชื่อไหมกูชื่อยกกูตุยาไหมกูเออยกกูชูเนี่ยเปล่ายกกูชูเนี่ยบาชูเนี่ยยยกกกกููชชูื่เนี่ยอไงกูอ่าช่วยยกกูยชกูกูชื่อไหมแต่ละเออตะยคกักูชูตะเลนีิ่ยโยมองโอดาริตัวเองบาลงเลยไม่ชื่อว่าอะไรแต่บพาี่มยาอไม่สรัู่้งจีเนี่ยสั่งจีเอาพี่เอาพี่แกย่องเนี่ยย่องมุกดาเนี่ยย้อนเองบาลงเลยยกูตุยังสิไงสิบวันเออเอาพี่ยาพี่นะเนี่ยเอาลงตัดต่อไปโอเคยาพี่ยาไอ้ได้ไม่ชุดหรอฮะล่ะเออย่องมาอู้เทนชาได้ย่องก็บรรคุတွေ့လေนี่ဒီကရเตอ้องอคุยเลยนะပြောไอ้ตรงนี้ပြောปฐวีเตโซวาโยโออเคาปวารมเนาะชุกาอาจารย์มุสิตาเอ๊ะไอ้ตรงอยู่เดิมมาเทช้าราชูฮะตะโกลงมาตุยเนี่ยชูยาบีอ่ะนะถ้าโอเคโอเคไปเนาะเดี๋ยวล้วยเลยเนี่ยญาณพี่อย่างเต็มไปนะเนาะญาณไม่ผิดรู้ล่ะပြောได้ลูกนี่โหญาณพี่อย่างเต็มไปล่ะฮะล่ะกูญาณผิดรู้ผิดมาแล้วไม่ติดบาผิดรู้ผิดมาแล้วไม่ติดไม่ผิดบาดีเนี่ยฮะล่ะเนาะกูတွေ့ในฤษาตบบ่ป่ะเองญาณผิดตาเป็นนี่น่าเลยล่ะโอเคโอเโอเคอ่ะสิโอเคคเอาไปเออลูกบอลูกบอลนอกเดียวแล้วเปล่าบอลที่จะเนมาเนเลลยีเนดีีเดอเดซี่ซูเออดีเดอเดซี่ตีเฉยเนาะไอ้เทเลกราฟมาเต็นหน้าเลยเปียหน้าถอดละเนาะอะแล้วไอ้มาจ้าดีปฐวีตีซอปฐวีตีซออาวายอ3คู่เนี่ยโหกวยเปียชาแนเจ็ดเลยดิเนาะเบียร์ก็อายุเต็มชาเลยเบียร์ญาณผิดเลยนะดิทีนี้อเดซี่เต็มมาเลยเทเลกราฟมาหน้าถอดมาเนาะมาละอะเฉยกันนี้เปลี่ยนเผื่อไปละ
ကျောင်းလေအဲနောက်တစ်ယောက်တော့တွေ့တာလေဒီမှာလမေျှင်ချက်ဟောမမိမိကျွယ်ကိုတွေ့ပါလေရှင်မမိကျွယ်ဆွေးနွေးပေးပါလားရှင်မကြီးချက်တွေ့တာလေတွေ့တာလေပြောတွေ့တာလေတွေ့တာလေမဖွင့်ကိုထားတွေ့ပတါာလေကိုပြောတပာြေးရပါလေဟုတ်ကိုတွေ့ဆတရာာကိုရပြှောင်ပြောဟုတ်ပြီဟုတ်ဟွာနာဒီဝလေထိတဲ့နေရာရှုပါလေဆရာဟုတ်ပြအီော်တိုးတော့တွေ့ပါလေဆရာဟုတ်ပြီမှန်လာပြီနော်အဲတို့တွေငါငြိမ်းအလားမငြိတမ်းိုလးားတာမငြိမ်ပါဘူးဆရာလာပြီလာပြီရပြီအဲဆက်ပြောဒါမဲ့ပြဿနာတစ်ခုဖြစ်နေတာဆရာအဲ့နာဒီဝမှာဟိုအဲရှုရင်နဲ့အဲနှာခေါင်းရိုးတွေကတအားတင်းလာတယ်ဆရာဟုနတ်ှာခေါပင်းြရီိုးတွေကအရင်တင်းတယ်လို့ဖြစ်ပြီးတော့မှဟိုနေရတာခက်တယ်ထဆက်ရလာာတယ်နာတနေပရိုတတာွေတက်လာဟုတ်တယ်နေရတာတက်တော့တက်တာမဖြစ်ဘူးပေါ့စိတ်ထဲဟမုှတ်าကဲ့တက်တက်တာမဖြစ်တော့ခုနကလေလေဟးုရတ်ှိကဲ့လေလေးရှိတော့စိတ်ကအေးထားတယ်တိုးလာလေးတွေ့တော့လဲစိတ်ကအေးစေးပဲရှူရှူနဲ့တင်းလာတယ်နာလာတယ်အေးစေးမဖြစ်တော့ဟုတ်အဲ့လိုလားအခံရဖြစ်တယ်ဆရာဘယ်လိုဖြစ်အလာခလဲံဆခက်ရတယ်အခံာခဟုက်တ်လိုက်တယ်တင်းလာတယ်ခံခက်လာတယ်ထုတ်ပြီလားနော်အဲ့တော့တေချာစဉ်းစားကြည့်နော်ဘာဖြစ်လို့အခံခက်လာလဲအဲ့ဒါမှအဖြေပဲဘာဖြစ်လို့ခံခက်လာလဲတအားတိုးတာတအားတိုးလုံးလုံးဆရာထုတ်ပြီတိုးတဲ့ post တွေတတအအားားများတယ်ဟိုတော့ post တွေများလာလို့ဟောသူ post တွေများလာအဲ့ post တွေကဘယ်လာဒီဦးတင်ဆရာနည်းနည်းတအိားဦးလေမနတိည်းနည်းဘူးအား site တာများသွားလားမသိဘူးဆရာအဲမှန်နေမှန်နေအားစိုက်တာများလိုက်လို့ post တွေများပြီးတင်းသွားတာအားစိုက်တာဘယ်လိုလုပ်တာว่ากูเลิกกันซะမလုံးနဲ့ဘောလွတ်လွတ်လေးပဲဟုတ်တယ်မလားနော်နားလည်လားအားမစိုက်နဲ့ဘောပုံမှန်လေးပဲကြည့်ဘောဘာလို့အားစိုက်လိုက်တာလဲตัဘวာလို့အားစိုက်လိုက်เတวา้ยคุยคุยเนี่ยไอ้โหลမျตိုัးวเวดู้ยอเนาเรนู้ะจ่ายผิดตัวเสียปูပြီးတော့တွေ့ကျင်လာလို့ปูပြီးတော့တွေ့ကျင်လာလို့ဟုတ်လားปูပြီးတော့တွေ့ကျင်လာလို့အားစိုက်လိုက်တာနော်အဲ့တော့ပို့တွေ့ကျင်တာလောဘအားစိုက်တာဝရိယအဲ့ဝရိယကြောင့်တင်းလာတာသူ့ဘာသူနှာခေါင်းကြီးကမတင်းဘူးဟုတ်လားအဲ့တော့တင်းလာလို့စိတ်ကဒေါကတွေဖြစ်တယ်အဲ့အဲ့ဒါကုဏကဟုတ်လားလောဘကြောင့်ဝရိယကြောင့်ဒေါသတွေဖြစ်လာတာအကုန်လုံးပျောက်ချင်ရင်အားမဆိုင်နဲ့ဟုတ်လားအားမဆိုင်နဲ့โอเคနော်ပုံမှန်မရှိပုံမှန်မရှိဥအောင်တွေ့ရှုမတွေ့ရင်စောင့်ကြည့်တွေ့ရှုမတွေ့ရင်စောင့်ကြည့်ဟုတ်လားအားစိုက်လေခြင်းကြောင့်နောက်ဆက်တွေ့ပြီးဖြစ်တာရပြီလားโอเคပါဆရာအဲ့တော့ဒီလိုလေးတွေခက်ခဲလေးတွေကြုံဘူးမှကျွန်တော်တို့ကသင်ပေးလို့ရတာပေါ့ဟုတ်တယ်မလားဒီလိုလေးဖြစ်တယ်အခုယောဂီကိုဒေါ်မိမိချေမေးရင်မေးနဲ့အဖြေကကိုယ့်ထဲမှာရှိပြီလားဟုတ်လားဟိုဒါလေးလုံးမိလိုက်လို့နောက်မလုံးနဲ့ပေါ့နော်ဟုတ်လားโอเคတင်းလာတဲ့စိတ်ဒုက္ခရောက်တယ်လေစိတ်ဆင်းဟုတ်လားအဲ့တော့ဒါကြောင့်စိတ်အေးသာရှိနော်အလွန်အားတွေဒါမဆိုင်နဲ့ဟုတ်လားကဲဦးနှကောင်းကနေတော့ဘာတွေတွေ့သေးလဲပြောပါနောက်ဘာတွေတွေ့သေးလဲအဲ့လိုနှကောင်းကနေပြီးတော့တိုးတဲ့ဟာတွေကအဆက်မပြတ်ပဲဆိုင်အဆက်မပြတ်ကတိုေားင်းတလဲ့ာဟိုပေါ့ဝင်မတိုးတဲ့ထွက်မတိုးတဲ့အဲ့လိုမျိုးမဟုတ်တော့ပဲနဲ့အဆက်မပြတ်တိုးတဲ့အဲ့တဲကောိင်းုးပြီတာကတစ်ကိုယ်လုံဒူရးာနည်းနည်းကြည့်လိုက်လို့ရှိရင်တစ်ကိုယ်လုံးမှတွေ့တယ်ဆိုင်အကောင်းနာတပကေုါတ့တကယ်ရှိလေကိုတက်ဒူနော်ဒါပေမဲ့နှဒာခူေါင်းကလိုတော့အဲ့လိုမျိုးပြင်းပြင်းထန်ထန်မဟုတ်ဆရာပြင်းလာပြောတာအဓိကမဟုတ်တွေ့ဖို့အဓိကဟုတ်လားနော်တွေ့ဖို့အဓိကတွေ့ရင်
မတည်ငြိမ်ဘူးဆိုလို့သဘောပေါက်တာအဓိကအဲ့တော့ဟုတ်ကဲ့တူးတယ်ဆိုတဲ့ဟွာရောနှာခေါင်းမှနေရှိတာမဟုတ်ဒဂုံလုံးရှိတာပဲအဲ့တော့ဒဂုံလုံးမှတွေ့မှာပေါ့ဟုတ်လားဟုတ်ကဲ့ဆရာဒဂုံလုံးမှတွေ့ပေါ့ဘာလို့တွေ့တာသမာဓကိိုယ်ကောမင်းှလာလို့ထဓင်မာရီကောင်းလာလို့ဟုတ်တယ်ဒီလိုသဘောလေးပေါက်မှာဟုတ်လားဓမ္မရီကောင်းလာအများကြီးတွေ့တယ်ဓမ္မရီကောင်းလာအများကြီးတွေ့တယ်တွေ့တယ်တွေ့တဲ့အတိုင်းမှာလည်းမတည်ငြိမ်ဘူးဆိုတော့ညံဖြစ်တယ်အဲ့ဓမ္မရီကောင်းရင်တွေ့မယ်တွေ့ရင်ညံဖြစ်အောင်လုပ်အဲ့တော့နှာခေါင်းကြည့်လဲရုပ်တွေ့ရမယ်ညံဖြစ်ရမယ်တကိုယ်လုံးကြည့်လဲရုပ်တွေ့ရမယ်ညံဖြစ်ရမယ်ဟုတ်လားအဲ့တော့တွေ့ရုပ်โอတွေ့เคပြီနောက်ဘာရုပ်တွေ့သေးလဲတွေ့ရုပ်တွေ့ပြီနောက်အခြားရုပ်ဘာနှတာွေ့ခသေးေလဲါင်းမှာနှာခေါင်းမှာပဲမာတယ်တွေ့တယ်ဆရာอ๋อจันจันนี่ป่ะจันจันนี่ป่ะเนาะมามานี่ป่ะเอ๊ะถ้าแล้วนอกติยุทัดติยามีหุดาล่ะเนาะโเออเคอดูเลยดูเลยมดีญิงปอกเปียนเอาณรงด้วยมาเลยมดีญิงปอกเปียนในณรงด้วยฮะล่ะโอดเคูเลยญาณพิยามั้ยมาเลยญาณพิยามั้ยปู่เลยญาณพิยามั้ยจะเปลี่ยนเยอะป่ะโดราပဲဖြစ်ဖြစ်มาราပဲဖြစ်ဖြစ်ปูราပဲဖြစ်ဖြစ်ညံဖြစ်အောင်ညံဖြစ်ရမယ်ยาพี่เดี๋ยวอาถุฏฐะต่อไปเนาะหละโอเคโอเคตัวมีมีจอเป็นမျိုးอะไรဝင်ล่ะตองจีใส่ตองจีก็ตพอีง่จีตไปองจีตองจีอ่ะตองจีอ่ะทีนี้ตองจีอ่ะเรามาอูมาเสียงไม้เดียวล่ะดีเลยเนี่ยงูยอดตรงဝင်ล่ะดิตุ๊นําไปตรงมีได้มีแล้วไม่ดีนะเปล่าเปล่าเลยโอเคไม่มีแกเอาพี่ไอ้ดันนี่ไปเสร็จชื่อไอ้ดันนี่ไปเสร็จชื่อด้วยเนาะคุณอาลุงโน้ตอัดเช็คนี้ก็บาเล่าออกมาเลยอ้าดิเนี่ยก็ไม่ใส่นี่บ่ถูกดาล่ะเนาะคุณอาณกองมาตั้วอ้าใส่แล้วณกองมาตั้วอ้าใส่แล้วนายุรีตีนละนาละไก่ละสึกซินละไอ้เหล่านี้ไม่ใส่เนาะลงลงอ้าไม่ใส่ดาแล้วไม่รู้บลาล้อจะใส่มั้ยยกตัวเองต่อไปบลาล้อยใสก่ตัมวั้อยย่างยกยยกกตัวเเอองต่อไตป่อไปเอ๊ะยอมไม่ตื่นเลยเนาะนั่นอาใส่ยกตื่นถ้าอาไม่ใส่เนี่ยတော့อาใส่ลายตีนลายมั้ยเนาะใส่ตะคุล่ามญีาขึ้นเลยใช่ติโอเคใชม่มีว่มาีโลอาแล้วไม่ใส่เอาเสียดีได้อะไรก็หนีถ่ายเนี่ยแหละเออโตรตาื่นเนโี่อย้ช่วยเนี่ยเสียก้าวหน้าบอ่ะเราบาก้าวหน้าชิดตัดลามติเสียผิดแต่ละหมู่ผิดกูผิดอ่ะมาเนาะโยละกเานนี่เนี่ยเตนื่นเลยเอาเนเนเลเน่เนเเนล่่งต่ราิยนทเาดยีได้เอาลูกเพี้ยล very ะ good เสียอันหลุเพียงเจียมาอันหลุเพียงเจียมาเบเน่โตราตุยโบตนายหลอกถ่ายเนี่ยละสุไอ้ตนายอ่ะอะละกาอโจไม่ရှိน่ะตัวหัวผิดดิอเชิงนี่กုံนะบ่ตนเราตื่นนี่ล่ะตริทาทาจึงตุยอ่ะมั้ยตุยตุยจึงญาณผิดอ่ะมั้ยไอ้ที่ตื่นนี่ล่ะดิฮะล่ะโเอราเคมีจออะกูไอ้เต็นเนี่ยอธิโกไล่ลาได้มั้ยดิตริฐาไล่ตาเนี่ยยกตุยอ่ะมั้ยยกตุยไล่ตาเนี่ยญาณผิดอ่ะมั้ยฮะล่ะโอเคใชอ่ะล่ะไอ้อะเราเต็นไปนะดิไอ้อย่างจริงโไออเค้อย่างจริงอะล่ะโออเคตุยมาใช่ล่ะတော့อตุยมาล่ะတော့บาผิดตัวเลยสุดยูว่าไม่รู้จริงเนาะเนาะซาตุยตัวซาตุยตัวตบอจาเลยเปียวเลยน่าจะยูตัวดาริจีเป็นเกิดตัวฮะล่ะโอเคบาสโอเคใชเอ่อดาริจีเป็นรู้ดาริจีเป็นรู้ตบอปอกได้ที่จีนอ่ะมาโอเคบกาาสงเนี่ยทอมมือจวยจีนน่ะเลยตลอดกางเนี่ยหอบล่ะไอ้ไดมจีนไอ้ไดจ้ามบาจีนอืมเจสนุะมาเลยจ้าโอเคทอมปีโอ้ซ้อมเวลาจาบีล่ะเวนไลน์มาเวนไลน์อะไรแบบเสียทอมปเีวโอ้นเอดีอจ้าเนาะสเกนเนี่ยนะจูซาบีวินผิดไปเลยใช่แต่ค่ะตะเลจ้าတော့มีได้ไปได้อึมไม่ปีดาโลบาโลส่วนเนาะไม่วินผิดไปเสียทอมปีโอ้ปีโอ้เออยุคเจนเราอ่ะโกชื่อยุคด้วยมั้ยยุคด้วยญาณพิยะมั้ยเออโกชื่อยุคด้วยญาณพิผู้บาลูเลยตริวิยะตมาริปัญญาลูเลยหอดมาล่ะเอออะไรนี่ปี่สงจิบ่หอดล่ะโอเคเนาะคุณตริดาไล่ตาเนี่ยตริดาไล่ตาเนี่ยยุคด้วยญาณพิได้ก้าวซ้อมมั้ยนี่นะโอเค
ဟုတ်ကဲ့ပါရှင်အဲ့အဲ့ဒီလူရောက်အောင်ချင်ရမှာဒီလူရောက်အောင်ချင်ရမှာကဲဟုတ်ပြီအဲ့တော့ဒီနေ့တင်နေတင်ပြီးတာနဲ့ယောဂီ3ယောက်ပြောတာနဲ့ဘလို့လေးနားလည်လဲဒါမှမဟုတ်ဘလို့နားမလည်ဘူးလဲအခြားယောဂီတယောက်ကပြောပါဦးသူပြောမယ်ပြောချင်တယ်လက်ထောက်ဘလို့လေသဘောပေါက်တဲ့လူဒါမှမဟုတ်သဘောမပေါက်တာရှိလားသဘောပေါက်တာရှိလားပြောကြည့်ပါဦးပြောမယ်တော့ကိခိုင်လာကိခိုင်တော့တွေ့တယ်ဒီမှာဘူးထွန်းကျော်လာဘူးပြောမယ်ပြောပါအောင်တရားလေးထောင်ပြီးမှဖုံးပွင့်ပေးလို့ရအောင်ညအမေမဟိုဟာတော့ကေအုံမှာကျော်လက်ထောက်နားပါတယ်ဆရာအဲဟုတ်ပြီတော့ပြောင်းပါကျော်ပြောနော်ဒီနေ့တင်တာပါရီသဘောပေါက်လေဒါမှဘာလို့နားမလည်ဘူးလေကဖုံးပွင့်ပေးဆမရှာတ်ကပြြီီးးတော့ဆရာကြီးနဲ့ဓမ္မမိတ်ဆွေပေါင်းမင်္ဂလာပါရှင့်ဆရာကြီးခုနပြောတဲ့အထက်မှာတတိယဝိရိယကြီးကြပါလားရှင့်ဝိရိယရယ်ဟယ်လိုကြားပါလားရှင်ကြားတယ်ကကြြာားတတယ်မမပြောဟုပတ်ါပြမီမအဲ့ဒီနေရာမှာဝိနည်းโอเคခုနပြောသွားယောဂီပြောသွားတဲ့အထက်မှာလीဆရာကြီးဒီအတိတိနေဟတုာတ်လေးကိုတိနေအာယုံပြုလို့တိနေတာလေးကဒါတတိလေးနဲ့နေတာပေါ့နော်အဲ့ဒီခုနပโြောอတเคဲ့ရုပ်သဘောလေးတွေကိုဆက်ပြီးတော့တတိဆက်အောင်လုပ်သွားတာကိုဝိရိယလို့ခေါ်ပါရဲ့နော်ဆရာကြီးဟုတ်တယ်ဟုတ်တယ်မှန်တာပေါ့အဲ့တော့သတိစโอက်เคအောပင်ါလုဆပ်ရတာာဝရိယเนาะရုပ်လေးထင်ရှားအောင်လုပ်တာဝရိယဝရိယမပါဘဲနဲ့မထင်ရโှอาเคးဘူပးါဝရိယမပါဘဲနဲ့သတိမဆက်ဘူးဟုတ်လားโอเคပါဟုတ်လားသတိယတွေ့မှတွေ့တโอาเคပါသူဆ့ရထာင်ထင်ရှားရှားလေးဖြစ်ပြโီอးเคဝရိယလေးနဲ့อาแทบไปได้อาแทบไปได้เนาะโอเกเคเบปี้่ยะวบ่ดอกอูเสียมอีากตะเคบูี้่ยลวองเมบีี้ขยึว้นมาเลยเสียอีกเบี้ยวเสร็จเบี้ยวบ่ไอ้โลจี้หนีนี่แหละเลยเสียอีกมีมีมีโอเคป่ะโอเคไอ้โลยุคนี้โหจี้หนีสร้างจี้หนีนี่แหละเสียอีกคณะโกยี้อ่ะต่องตีนပြီးတော့ဒီနေ့ဆိုလို့ရှိရင်ကျမဒူးอ่ะညာဘက်ဒူးอ่ะเนเนလေးจั่วจั่วลาတာကိုตีလိုက်တယ်เสียอีกไอ้โลจั่วลาอ่ะโกอ่ะกูจั่วลาတော့မဟုတ်သူ့อ่ะသူจั่วลาတယ်လို့စိတ်แท้มาလူอ่ะไอ้โลจั่วတယ်လို့ဖြစ်လာတော့ไอ้โลခါမျိုးอ่ะจ้ะတော့ဘယ်လိုမျိုးလို့ရပါလဲညလုဆံးဖရွာင့်ကြီးကအြိတမ်ယ်မှာညလုံးဟုတ်ဟုတ်တကယ်ပဲကြွလာတာလားဖွင့်ကြည့်လိုက်ဟုတ်လားစိတ်ကထင်ဟုတတ်ာကဲ့လားနည်းတနကည်းယ်လေးကြကွြွလလာาတเาลยဖွเงส่ีกยี่ไหนบ่နည်းနည်းလေးတอักนยนี้จกั่ြวွลลาาတเาลยပဆါိုเสสีิยทธิ์แกก็ถ้าไอ้จั่วจินสิทธิ์นี้ผิดล่ะรู้จั่วลาดาบ่ฮั่นล่ะอาจารย์ตะครูจองจั่วลาบ่อะเนาะอาจารย์ตะครูจองจั่วลาดาบ่โอเฮคั่นล่ะสิทธิ์แต่มาโอเคดุโนอยเคาเนปี่่ะยตีนล่ะรู้ล่ะน้ำมันช่วยจินล่ะสิทธิ์ก็ตะครูหล่นสอไล่บ่ตบว่าเนาะฮั่นล่ะစိတ်ကလုံးစော်လိုက်လโို့อเคအဲ့တော့စိတ်ကလုံးစော်လိုက်လို့ကြွားတာဆိုရင်ရှုမှားရမယ်နော်စိတ်ကထင်တာဆိုရင်ရှုမှားလို့မရဘူးတို့ပေါ့လားโอเคပါโอเคဟပုါတ်ပြီလားနော်အဲ့တော့โอเคပါကြွားလာတယ်ကြွားလာရင်အလုံးပြန်ချချင်တာပေါ့ဟုတ်လားကြွားလာတโယ်อเคပပြါန်ချโမอเယ်คပါချခြင်းတဲ့စိတ်ကြီးပေါ်လာတာသတိထားလို့ရတယ်ပြန်ချတဲ့ခါမှာကတင်းနေတာနဲ့ယော့သွားတာလေးကိုသတိထားလို့ရတယ်အဲ့ရှိလို့ရတယ်ရှိလို့ရတယ်နော်ဟုတ်လားโอเคပါစိတ်ကလှုံ့ဆော်လို့ဖโြอစ်တာပเဲคသပါဘောတွဆေပရောါ့ကြီးနော်အဲ့ဒါကြတော့ဟစုိတ်တ်လကားိုရှူရဖြစ်သွားတာလားဆရာကြီးအဲစိတ်ကတော့ဒါလည်းမတွေ့သေးဘူးစင်โอကြเင်คလပို့ါလည်ဆးရရာအကောြင်ီးမယ်တွေ့သေးဘူးဟုတ်လားဒီနလောိက်ုခဆက်ဏဆံမှုလေးโอเคပါဒโီอလเိคုပဆါက်ဆဆำရมาูลิชีเอกว่าต้องตัดไปอยู่ไหมนะโอเคပါโอเคပါဆရာကြီးခန္ဓာကိုယ်ကလည်းနောက်ကိုယိုင်သွားတယ်ဆရာကြီးကျွန်မထင်တာကတော့ဒီဒူအဲ့ခြေောက်ကနာလာတဲ့အတွက်ဟိုကိုယ့်ဟာကိုဖြစ်လိုက်မအယ်ဲမဟုတ်သတိယ်ပါခဘူန္းဓဆာရကာိကုြီးတကျွင်မးပြလီေတတိထခန္ဓာကတင်းပြီးနောက်ကိုဟိုဒီဝေဒနာကိုရှောင်လိုက်တဲ့သဘောလားမီလူကနောက်ကိုရောက်သွားတယ်တဟတုိတ်ထတားယ်မိတဲ့အချိန်မှာဟုတ်တယ်ခန္ဓာကိုကတောက်တင်းပြီးတော့တောက်တင်းပြီးတော့နောက်ကိုလန်နေတယ်ပြီးတော့အဲ့ခြေောက်ကကြွနေတယ်
အဲ့နဲ့ဆရာကြီးပြောသလိုပဲတတိလေးနဲ့ရှေ့ကိုပြန်ကိုပြန်တွန်းလိုက်ပြန်ရွှေ့လိုက်တယ်ထိန်လိုက်အဲပပြြီးတော့န်ထိန်လိုက်ဒူးကပြန်လထိည်န်လိုက်ကျပါဟုတ်ဟုတ်ပြီးတော့တဟခုတ်ါပါပြန်ပဟြုီးတ်ဟဲ့ခုနစောင့်ကြည့်နေလိုက်တယ်ဆရာကြီးအဲ့ဒါမှန်ပါလားဆရာကြီးအရာမှန်တာဒီအရာမှန်တယ်အရာမှန်တယ်ခုနလိုအလိုလိုကြီးဖြစ်လာတာတော့မဟုတ်ဘူးအကြောင်းတစ်ခုရှိမယ်ခုနနာလာလို့ဖြစ်ဖြစ်ကိုနေကိုဟာနာရပြင်လိုက်တာသူကကိုမသိဘူးသူကသူဖြစ်သွားတာလေဟာအဲစောင်းသွားတာလို့ရိုင်သွားတာလို့ကြွသွားတာလို့ကဟုတ်ကဲ့ဖပြစ်ါတတ်တယ်ဟုတ်ကဲ့ပဖြစ်ဖြစ်မှန်းသိဦးမယ်ဖြစ်ဖြစ်မှန်းသိဦးမယ်ဟုတ်လားဟုတ်ကဲ့ပါဆရာကြီးကဲဟုတ်ပြီဒီနေ့ဟုတ်တကင်ဲ့ပလိုါက်ဆတဲ့ရာနေကြီးမှာငကခိုုနနေရာရရအောောင်ပပြြန်ီရွှေ့ပြီးတော့ပြန်ပြီးစောင့်ကြည့်ရလို့ပဲလုပ်ရမှာเนาะဆရာဒါပေါ့ဒါပေါ့ဒါပေါ့เนาะရန်ရန်ကြီးလုပ်ရင်ပူတင်းလာမှာပေါ့အဲခုနကတင်ကြားတဲ့ထဲမှာဟုတ်ကဲ့ပါဆပရာါကြီးဠကိြည့်တွေစသုပဘါောဆပေရါာ့ดูมันပြောတာละแกตะเตียเราပြောบ่าวสันดากูจี้ပြောบ่าวคุณน่ะเดินน่ะเดินมาบาตัวปอกบ่าวเลิกบ่าวกูตะเบ้ขอเนาะอ๋อเสียตบปอกไปเลยเสียเนี่ยเปยียวกจี้โบก่าวจี้ပြီးတော့ပြောင်းလဲနေတာမျိုးတတိထားပြီးတော့ဝိရိယလည်းတိုင်းဝိတတိတွေလည်းဆက်နေအောင်ဝိရိယကိုလည်းဘလိုဒလိုလေးထားမိပြီးတော့ဟောနောက်ပြီးတော့ပါလေဟိုကိုကြည့်ရင်ဒုက္ခတွေ့ပြီးတော့ရုပ်ရဲ့သဘာဝတွေကိုအပြဲမပြတ်စောင့်ကြည့်ပြီးတော့စူးစမ်းရပါမယ်ဆရာကြီးအဲ့လိုနားလည်ပါတယ်နောက်ပြီးတော့ဟုတ်ပြီအာအတွေ့များရတေိကထားလိုက်တာနဲ့အတွေ့များရေကတပတါိရုပ်ထလေားးလိုက်တာနဲ့အတွေ့များတဲ့ရုပ်ကတိုးတဲ့ရုပ်ပါဆရာကြီးဟုတ်ပြီတိုးတဲ့ရုပ်နောရက်ဲ့တော့ဘာပရြုပ်ဲလဲပူပြဲရုပ်ရဲ့အာအဲဟိုမာတဲ့ရုပ်ရဲ့ပထမရဲ့၃မျိုဟးုတပ်ါပြဆီရာကြီးသုံးမျိုးအဲ့ဒါဘယ်ရုပ်ကိုရှိလဲအဲတတွေ့ိုတးဲ့တလဲ့ူရရုှပ်ိလလဲည်းရရှှိုပါတယ်ဆရာကြီးထင်ရှားတာကိုရှုထင်ရှားတဲ့ဟာကိုရှုပါတယ်ဆရာကြီးဟုတ်တယ်ခန္ဓာဟုတ်ကတိုယ်ယ်နမိုှင်าတူတလထင်ရှားတဲ့ဟာနိုင်တူတလိုက်ဟုတ်ပြီဟုတ်ပြီနော်ဒီဟာလေးကရေးကြည့်တယ်ဟုတ်လားထင်ရှားတာရှုရမယ်ဟုတ်လားနှာခေါင်းမှနှာခေါင်းခြေထောက်မှခြေထောက်မဟုတ်ဘူးထင်ရှားတာရှုရမယ်နော်ဟုတ်လားဘာဖြစ်လို့ထင်ရှားတာကခဏခဏဟိုပြောင်းဒီပြောင်းပြောင်းအောင်လားငအခုငပိဲမ့်သတုံတ်းရုလပ်ို့ကဟိုပါရုပ်အခုပဲသုံးရုပ်ကကြောင်ဟိုရုပ်ပေါ်လိုက်ဒီရုပ်ပေါ်လိုက်ဟိုရုပ်ပေါ်လိုက်ဒီရုပ်ပေါ်လိုက်ဟိုနားပေါ်လိုက်ဒီနားပေါ်လိုက်အဲ့ဘာဖြစ်လို့လဲဘယ်လိုလုပ်တာလဲဖောက်ပြန်နေလို့ပါဆိုင်သူ့ဟသင်ဘောနဲ့သူဖြစ်တာပါဆိုင်ဖောက်ပြန်နေတာရပြီအဲ့သူ့သဘောနဲ့သူဆိုတာသဘောပေါက်ပါရင်ပြီးပြီဟုတ်လားဆိုမြာဟုတ်တယ်ကိုထွန်းကျော်ဒီဟာလေးတွေအဲ့ဒါတရားတွေပဲအဲ့လိုလေးသဘောပေါက်အောင်ပါဟုတ်လားနော်ဒီရုပ်သုံးခုကဟိုနားပေါ်လိုက်ဒီနားပေါ်လိုက်ဟိုနားပေါ်လိုက်ဒီနားပေါ်လိုက်ဟုတ်လားဖြစ်နေတာဘာဖြစ်လို့လဲနော်သူ့သဘောနဲ့သူဖြစ်နေတာကိုထွန်းကျော်အဲ့ဒီအတ္တိဟာဒါတရားအတ္တိလို့ခေါ်တယ်ကဲကောင်းတယ်ကောင်းတယ်ကျေးဇူးတင်တယ်နော်ဆန္ဒကိုကြီးတဲ့တိုးတက်လာပြီဒါဆိုဒီနေ့နာကြသူနာကြနော်ဒီဘက်မှာဆက်ကြပါဆရာကျေးဇူးကြီးပါတော့ဆရာကြီးอ่ะဇောင်းဓမ္မမိတ်ဆွေမျိုးอ่ะလူသိစွာကြောက်ပါတယ်ဆရာဟုတ်ပြီဟုတ်ပြီစမလူတွေအများကြီးသဘောပေါက်လာပြီတရားသဘောနားလည်လာကြပါပြီနော်ဆက်ကြိုးစားကြနာဝိပဿနာတရားပွားများအားထုတ်ပါစေသူကောင်းမှုစုစုဘေးဝေကြပါမယ်ကိုပြူပြူသည်များမြတ်ဘာကကိုဒီကဆရာမြူတဟာနေကိုမဆောက်ချက်ဥဆောင်နကရင်စား၍သည်များလုံးစုံပုံ31သည်များဝီနီယာတကြပါစေပေးငါဝီရီများတွေ့သာတူသူအမြတော်မူကြပါဘုရားသာဓုသာဓုသူအမြ
ဒုရောမူကြပါဘောသာဓုသာဓုသာဥတုအညာညာညာဒုရောမူကြပါဘောသာဓုသာဓုဓုမမေဆွေမမများအားလုံးကိုကျမ်းမှာစေချမ်းသာရေလိုရာဆန္ဒများဤဝါကြပါစေ